တူၵ်းလႆႈပႃႁႅင်းႁႃႉ တူၺ်းႁႃႉၼႆႉ ႁႅင်းႁႅင်းၼႆႉ တၼ်ဝဵတ်းလူင်းဢႃႈ။ သႂ်ႇတၢင်းၵေႃႈ ဢဝ် တိတ်းထိုင် တိတ်းထိုင် တိတ်းထိုင်ၵူၺ်း။ ဢႃႈ ပႃၼႆႉဢႃႈ ပႃသဝႆဢႃႈ။ သဝႆ သဝႆ ဝႆႉ ဢဝ်လူင်းလူင်း။ ပႃမႃး ဢဝ်မႃး ၺွပ်းဢဝ် ၺွပ်းဢဝ်။ ႁႃႉ ၺွပ်းဢဝ်။ ထၢႆႇဝႆႉ ထၢႆႇဝႆႉ။ ဢႃႈ လႃႈ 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 လႃႈ။ ၵေႃႈ ၵေႃႈ ဢဝ်ယိပ်းၵွၼ်ႇၼႆဝႃႈ ႁဝ်းဢုၼ်ႇလေႃႇ ဢၢႆႈထၢႆႇၵေႃႈဝႃႈ။ ထၢႆႇၼႃႇ။ တူၺ်း တူၺ်း။ လႆႈပႃဢဝ်ႁႃႉၼႆႉ။ เอ็มปีเขาถ้าจะเอาไปหายละ เขาเอาไป สองสามรอบ หายไปเลยตึงสองอันอ่ะ งามเหรอ ตัวนี้สวยงาม มีวิดีโอแล้ว ได้เลยเหรอ ฮะ ได้เลยเหรอ นี่ฮะ ปลาสวายเขาเนี่ย น่าจะได้ปลานิลตัวเนี้ย ตัวครั้งละ 6 โล 7 โลเลย ปิ๊กแล้ว ปิ๊กแล้ว เดี๋ยวนะ เฮ้ย ตัวละ ตัวปิ๊กวะ อ๋อ นี่ ตั้งเจ๋งนะ อ๋อ